ኦሪት ዘፀአት ምዕራፍ 13። ወይቤሎ እግዚአብሔር ለሙሴ ቀድስ ሊተ ኵሎ በኵረ ቀዳሜ ውሉድ ኵሉ ዘይፈትሕ ማሕፀነ እምደቂቀ እስራኤል እምሰብእ እስከ እንስሳ ሊተ ውእቱ። ወይቤሎሙ ሙሴ ለሕዝብ ተዘከርዋ ለዛቲ ዕለት እንተ ባቲ ወፃእክሙ እምብሔረ ግብፅ እምቤተ ቅኔት እስመ በእድ ጽንዕት አውፅአክሙ እግዚአብሔር እምዝየ። ወኢትብልዑ ብሑአ እስመ በዛቲ ዕለት ትወፅኡ አንትሙ በወርኃ ሃሌ ሉያ ኒሳን። ወአመ ወሰደክሙ እግዚአብሔር ውስተ ምድረ ከናኔዎን ወኬጤዎን ወአሞሬዎን ወኤዌዎን ወኢያቡሴዎን ወጌርጌሴዎን ወፌርዜዎን ዘመሐለ ከመ የሀቦሙ ለአበዊክሙ ምድረ እንተ ትውሕዝ ሐሊበ ወመዓረ። ተዘከርዋ ለዛቲ ሥርዓት በዝ ወርኅ ሰዱሰ ዕለተ ትበልዑ ናእተ ወሳብዕት ዕለት በዓሉ ለእግዚአብሔር እግዚእ ናእተ ትበልዑ ሰቡዐ ዕለተ። ወኢያስተርኢ ብክሙ ብሑእ ወኢየሀልዉ ብሑኣት ውስተ ኵሉ አድባሪክሙ። ወትዜንዎ ለወልድከ በይእቲ ዕለት ወትብሎ በእንተዝ ገብሮ እግዚእ እግዚአብሔር ሊተ አመ ወፃእኩ እምብሔረ ግብፅ ከመ ይኩን ለከ ተአምረ ውስተ እዴከ ወተዝካረ ቅድመ አዕይንቲከ ወከመ ይኩን ሕጉ ለእግዚአብሔር ውስተ እዴከ ወውስተ አፉከ እስመ በእድ ጽንዕት አውፅአከ እግዚአብሔር እምግብፅ። ወዕቀብዎ ለዝንቱ ሕግ በበጊዜሁ እምዕለት ለዕለት። ወሶበ ወሰደከ እግዚአብሔር ውስተ ምድረ ከናኔዎን ዘመሐለ ለአበዊከ ወወሀበከሃ ፍልጥ ኵሎ ዘይፈትሕ ማሕፀነ እመራዕይከ ወእምእንስሳከ ዘይትወለድ ተባዕተ ለእግዚአብሔር። ወለኵሉ ዘይፈትሕ ማሕፀነ እድግት ትዌልጦ በበግዕ ወእመ ኢወለድካሁ ትቤዝዎ። ወለኵሉ በኵር ተባዕት እምውሉድከ ትቤዝዎ። ወእመ ተስእለከ ወልድከ እምድኅረዝ ወይቤለከ ምንትኑ ውእቱ ዝ ትብሎ እስመ በእድ ጽንዕት አውፅአነ እግዚአብሔር እምድረ ግብፅ እምቤተ ቅኔት። ወኮነ አመ አበየ ፈርዖን ፈንወተነ ቀተለ እግዚአብሔር ኵሎ በኵረ በምድረ ግብፅ እምበኵረ ሰብእ እስከ እንስሳ። ወበእንተዝ አነ እሠውዕ ለእግዚአብሔር ኵሎ ተባዕተ ዘይፈትሕ ማሕፀነ ወኵሎ በኵረ ወውሉድየ እቤዙ። ወይከውን ተአምረ ውስተ እዴከ ወዘያሴስል እምቅድመ አዕይንቲከ እስመ በእድ ጽንዕት አውፅአከ እግዚአብሔር። ወሶበ ፈነዎሙ ፈርዖን ለሕዝብ ኢመርሖሙ እግዚአብሔር ፍኖተ ፍልስጥኤም እስመ ቅርብት ይእቲ። እስመ ይቤ እግዚአብሔር ዮጊ ይኔስሕ እምከመ ርእየ ቀትለ ወይገብእ ውስተ ግብፅ። ወዐወዶሙ እግዚአብሔር ለሕዝብ ላዕለ ፍኖተ ሐቅለ ባሕረ ኤርትራ። ወበኃምስ ትውልድ ዐርጉ ደቂቀ እስራኤል እምድረ ግብፅ። ወነሥአ ሙሴ አዕጽምቲሁ ለዮሴፍ ምስሌሁ እስመ መሐላ አምሐሎሙ ለደቂቀ እስራኤል ወይቤሎሙ አመ ሐውጾ ይሔውጸክሙ እግዚአብሔር ንሥኡ አዕጽምትየ ወአውፅኡ ምስሌክሙ እምዝየ። ወግዕዙ ደቂቀ እስራኤል እምሱኮት ወኀደሩ ውስተ ኤቶም ዘመንገለ በድው። ወእግዚአብሔር ይመርሖሙ መዓልተ በደመና ወሌሊተ በብርሃነ እሳት። ወኢሰሰለ ዐምደ ደመና መዓልተ ወኢዐምደ እሳት ሌሊተ እምቅድመ ኵሉ ሕዝብ።